သာဓုစွာပါ။ DMG အပတ်စဉ် သတင်း ရုပ်သံ ထုတ်လွှင့်မှု အစီအစဉ်ကနေ ကြိုဆိုပါရေ။ ရခိုင်ပြည်တော်မှာ ဖြစ်ပျက်နီရေ အဖြစ်အပျက်တိနန့် တိုင်းရင်းသား လူမျိုးစုရေ အသံကို DMG သတင်းဌာနက ရခိုင်ဘာသာနန့် ထင်ဟပ် တင်ဆက်ပီးထားစွာ ဖြစ်ပါရေ။ အေတပတ် တင်ဆက်ပီးလတ်ဖို့ သတင်းတိကတော့ကာ ရခိုင်ဒေသ အကျပ်အတည်း ဖြေလျှော့ရေ ဘင်္ဂလားဒေ့ရှ် နယ်စပ် ကုန်သွယ်ရေး တိုးမြှင့်ဖို့ လိုအပ်တေလို့ ကုန်သည်တိက ပြောခဲ့ပါရေ။ တိုက်ပွဲတိ မျိုꩻနန့် နီးကပ်လာလို့ ကျောက်ဖြူမျိုꩻထာ့ လုံခြုံရေးကို စစ်ကောင်စီက ပိုပြီးကေ တင်းကျပ်လာပါရေ။ မိုးတွင်းကာလ AA ရခိုင် မျိုꩻသိမ်း တိုက်ပွဲတိ ပြင်းထန်လာနိုင်ဖို့လား ဆိုစွာကိုလည်း တင်ဆက်ပီးလတ်ဖို့ ဖြစ်ပါရေ။ ရခိုင်ဒေသ အကျပ်အတည်း ဖြေလျှော့ရေ ဘင်္ဂလားဒေ့ရှ် နယ်စပ် ကုန်သွယ်မှု တိုးမြှင့်ဖို့ လိုအပ်တေလို့ ကုန်သည်တိက ပြောခဲ့ပါရေ။ စစ်ကောင်စီရေ ရခိုင်ဒေသကို ကုန်စည်စီးဆင်းမှု လမ်းကြောင်းတိကို ပိတ်ဆို့ထားစွာရေ 2 နှစ်လောက် ကြာမြင့်လာပြီးကေ လားဟိန်း ဒေသခံတိမှာ ကုန်စည် ပြတ်တောက်မှု ကုန်ဈေးနှုန်း မြင့်တက်မှု ဒဏ်တိကို ကြုံတွေ့နေကြရပါရေ။ ဒေ အကျပ်အတည်းတိကို ဖြေရှင်းနိုင်ဖို့အတွက် အိန္ဒိယနိုင်ငံ မီဇိုရမ်ပြည်နယ်နန့် မကွေးတိုင်းရို့က ကုန်သွယ်မှုတိ ဟိုင်ကလေ့တောင် အဂု မိုးရာသီမှာ လမ်းခရီး ကန့်သတ်မှုတိကြောင့် ကုန်စည် လိုအပ်ချက် အများကြီး ဟိုင်နေသင့်ရေလို့ ကုန်သည်တိပါ သိရပါရေ။ ရခိုင်ပြည်သူတိ အားထားနေရရေ ကုန်သွယ်ရေး လမ်းကြောင်းတိထဲမှာ ဘင်္ဂလားဒေ့ရှ်နိုင်ငံက တင်သွင်းနေရေ ကုန်သွယ်ရေး လမ်းကြောင်းရေ အချိန်တိုတောင်းပနာ လမ်းခရီး အဆင်ပြေရေ အခြေအနေမှာ ဟိုင်နေစွာကို အရေးပါပါရေ။ ရခိုင်ပြည်သူ ကုန်သွယ်ရေး လမ်းကြောင်းတွေက တော်တော်လေးကို ခရီး ဝေးကွာတယ် ပေါ့နော်။ ဒီ အိန္ဒိယ ဘက်ကလည်း ကုန်တန်ရတနာ နောက် လမ်းကျဉ်းတာတွေ တောင်ပြိုတာတွေ တွေ့ရတယ်။ တစ်ခါ ဒီ လောင်းတလိုင်း အာဏာပိုင်တွေက လည်း မကြာခဏ ဆိုသလို လမ်းကြောင်းတွေကို ပိတ်တာတွေ ရှိတယ်။ မကွေး ဘက်မှာ လည်း ဒီအတိုင်းပဲ လမ်းခရီးတွေ တော်တော် ဝေးတယ်။ ဘင်္ဂလားဒေ့ရှ် ဟာ အနီးဆုံး ဖြစ်တယ် ပေါ့နော်။ ဒီ မောင်တော နဲ့ တစ်ဖက်တစ်ကမ်းမှာ ရှိသလို ဒီ ကုန်းမြေ ဆက်စပ်မှုတွေ လည်း ရှိတဲ့ အခါ ဒီ လမ်း ကို ပိုပြီးတော့ အားကိုး ရမယ့် အနေအထား တွေ ရှိတယ်။ လားဟိန်းမှာ ဘင်္ဂလားဒေ့ရှ်နန့် ရခိုင်ရို့ ရေကြောင်းက ကုန်သွယ်နေရေ ကညောင်ချောင်း ကုန်သွယ်ရေး ရပ်တန့်နေကလေ့တောင် မြေပြင် ထိစပ်နေရေ မောင်တောမြို့နယ် တောင်ပြို လဝီမြို့နန့် ဗန္ဓုလရို့ရေ ကုန်သွယ်မှုတိ အနည်းချေ ဟိုင်ပါရေ။ ယင်းတောနန့် ဒေ အကျပ်အတည်းတိကို ဖြေလျှော့နိုင်ဖို့အတွက် ဘင်္ဂလားဒေ့ရှ် နယ်စပ် ကုန်သွယ်ရေးကို တိုးမြှင့်သင့်ရေလို့ နိုင်ငံရေး အကဲခတ်သူတိက လည်း သုံးသပ်နေကြပါရေ။ စီးပွားရေး အကျပ်အတည်းတိနန့် ကြုံနေရရေ ရခိုင်ဒေသစွာ နယ်မြေချင်း ထိစပ်နေရေ ဘင်္ဂလားဒေ့ရှ်နန့် အိန္ဒိယ စရေ အိမ်နီးချင်း နိုင်ငံတိက ကုန်စည် လိုအပ်မှုကို အတိုင်းအတာ တစ်ခုထိ ဖြည့်ဆည်းထားကလေ့တောင် အိန္ဒိယ လမ်းကြောင်းမှာ ခရီး ဝေးကွာပြီးကေ အဟန့်အတား အများကြီး ဟိုင်ပါရေ။ စစ်ကောင်စီနန့် သံတမန် ဆက်ဆံရေး တင်းမာနေရေ ဘင်္ဂလားဒေ့ရှ်ရေ မိုးရာသီကာလအတွင်း လူသားချင်း စာနာထောက်ထားရေး အတွက် တရားဝင် ကုန်သွယ်မှု တိုးလာနိုင်ပနာ AA ဘက်ကလေ့တောင် နယ်စပ် လုံခြုံရေး မွတ်စလင် အရေးနန့် ကုန်သွယ်ရေး ဆိုင်ရာ တောင်းဆိုချက်တိကို သေသေချာချာ ညှိနှိုင်းပြီးကေ ဆက်ဆံရေး ပိုတိုးသင့်ရေလို့ စီးပွားရေး လေ့လာသူတိက ရှုမြင်ခဲ့ပါရေ။ AA နဲ့ ဘင်္ဂလားဒေ့ရှ် ကုန်သွယ်ရေး လမ်းကြောင်း ဖွင့်ဖို့က အရေးကြီးပါတယ်။ အဆင် ပြေပါလိမ့်မယ် ရေရှည်မှာ။ ခု လောလောဆယ်တော့ ဘင်္ဂလားဒေ့ရှ်မှာ ကိုက ယူနွတ် နဲ့ သူ့ စစ်ဦးစီးချုပ်နဲ့ ပြဿနာ တက်နေလို့ ပါ။ ဒါပေမဲ့ ဒီ ကုန်သွယ်ရေး လမ်းကြောင်း ဖောက်နိုင်မှ AA ရဲ့ အကျပ်အတည်းတွေ လည်း ပြေလည်မှာ ဖြစ်တဲ့အတွက် ဒီ လမ်းကြောင်း မဖြစ်မနေ ပေါ်ပေါက်လာ လိမ့်မယ် လို့ ကျွန်တော် တော့ မျှော်လင့်ပါတယ် ခင်ဗျ။ လားဟိန်း ကုန်သွယ်ရေး လမ်းကြောင်း အခက်အခဲကြောင့် ရခိုင်ပြည်အတွင်းက အခြေခံ စားသောက်ကုန်နန့် စားသုံးဆီ ဈေးနှုန်းတိ တရရဲ မြင့်တက်လာစွာကို အခြေခံ လူတန်းစားတိမှာ စိန်ခေါ်မှု အများကြီးနန့် ကြုံတွေ့နေကြရပါရေ။ ယင်းတောနန့် မိုးရာသီ ကုန်သွယ်ရေး အတွက် အာမခံချက် ဟိုင်ရေ ကုန်သွယ်ရေး လမ်းကြောင်း တစ်ခု ဖြစ်ပေါ်လာစေဖို့ ကုန်သည်တိနန့် ရခိုင်ပြည်သူတိက မျှော်လင့်နေကြပါရေ။ တိုက်ပွဲတိ မျိုꩻနန့် နီးကပ်လာလို့ ကျောက်ဖြူမျိုꩻထာ့ လုံခြုံရေးကို စစ်ကောင်စီက ပိုပြီးကေ တင်းကျပ်လာပါရေ။ ကျောက်ဖြူမြို့နယ်မှာ စစ်ကောင်စီနန့် အာရက္ခတပ်တော်ရို့ကြား တိုက်ပွဲတိ ပြင်းထန်မွင်းတဒု လားဟိန်း တိုက်ပွဲတိစွာ မျိုꩻနန့် နီးကပ်လာစွာကြောင့် စစ်ကောင်စီက ကျောက်ဖြူမျိုꩻထာ့ လုံခြုံရေးကို အရင်ကထက် ပိုပြီးကေ တင်းကျပ်လာရေလို့ ဒေသခံတိဘက်က သိရပါရေ။ မျိုꩻထာ့က လမ်းလ လမ်းလာတိကို ရှောင်တခင် စစ်ဆေးစွာ မြစ်ကမ်းအနီးမှာ ငါးဖမ်းစွာတိ တားမြစ်စွာ ရပ်ကွက်ထဲကို ဝင်ရောက်ပြီးကေ စစ်ဆေးစွာတိ လုပ်နေရေလို့ မြို့ခံတိက ပြောခဲ့ပါရေ။ ကျောက်ဖြူမြို့နန့် အဖြောင့် 4 မိုင်အကွာ ဟိုင်ရေ အမှတ် 32 ရဲတပ်ရင်းကို အာရက္ခတပ်တော်က ဇွန်လ 4 ရက် အစောပိုင်းက စလို့ ထိုးစစ်ဆင်နေပြီးကေ တိုက်ပွဲကြောင့် စစ်ကောင်စီက မြို့ပေါ် လုံခြုံရေးကို အထူး ဂရုစိုက်လာစွာလည်း ဖြစ်ပါရေ။ ရခိုင် မျိုꩻသိမ်း တိုက်ပွဲ စတင်စဉ်က စလို့ စစ်ကောင်စီက ကျောက်ဖြူမြို့ အဝင်အထွက်နန့် ကုန်းလမ်း ရေလမ်း ခရီး လမ်းလာခွင့်ကို ပိတ်ဆို့ထားပါရေ။ လားဟိန်း တိုက်ပွဲတိနန့် တဒု မြို့ပေါ် လုံခြုံရေးကို စစ်ကောင်စီ ပိုတင်းကျပ်လိုက်စွာကြောင့် မြို့ခံတိမှာ စားဝတ်နေရေး ကျပ်တည်းမှု အပြင် လုံခြုံရေးကိုပါ စိုးရိမ်နေကြရပါရေ။ 2025 ခုနှစ် ဖေဖော်ဝါရီ 20 ကပင် စတင်ခဲ့ရေ ကျောက်ဖြူ တိုက်ပွဲတိစွာ လားဟိန်းမှာ 3 လကျော် ကြာမြင့်လာနေပြီးကေ အာရက္ခတပ်တော် တပ်ဖွဲ့ဝင်တိစွာလည်း မြို့နန့် 6 မိုင် အနီးထိ သိမ်းပိုက် ထိန်းချုပ်ထားပြီး ဖြစ်ပါရေ။ လားဟိတိုက်ပွဲတိ မျိုးနွားနီးကပ်လာစော်ကြောင်း မျိုးခံတချို့စွာ ရန်ကုန်နဲ့ တခြားဒေသတိကို ထွက်ခွာမှုတိ ဟိနေပြီးကေ ဌာနဆိုင်ရာ ဝန်ထမ်းတချို့စွာလည်း ရွှေ့ပြောင်းခွင့်တန်ပနာ ပင်မဖက်ကို ထွက်ခွာဖို့ ကြိုးပမ်းနေကြတယ်လို့ သိရပါတယ်။ AA ထိန်းချုပ်နယ်မြေတိမှာ ကုမ္ပဏီ အစ်ပွဲတော်ကို လွတ်လပ်စွာ ပြုလုပ်ခွင့်ရခဲ့ပါတယ်။ အာရက္ခတပ်တော် AA ထိန်းချုပ်ထားရေ နယ်မြေတိမှာ အစ္စလာမ်ဘာသာဝင်တိ၏ အထွတ်အမြတ်ပွဲတော်တစ်ခုဖြစ်ရေ ကူဘာနီ အစ်ပွဲတော်ကို လွတ်လပ်စွာ ကျင်းပခွင့်ရခဲ့ရေလို့ သိရပါရေ။ မောင်တော၊ ဘူးသီးတောင်၊ ရသေ့တောင်၊ ကျောက်တော်၊ မြောက်ဦး၊ မင်းပြား စရေ မြို့နယ်တိက ကျေးရွာတိက မွတ်စလင်တိစွာ ကူဘာနီ အစ်အထိမ်းအမှတ်ပွဲတော် ပြုလုပ်ခွင့်ရခဲ့စွာပါ။ အစ္စလာမ်ဘာသာဝင်တိ၏ အယူအဆအရ ကူဘာနီ အစ်အဓိပ္ပါယ်စွာ ဆွမ်းလန်းလှူဒါန်းခြင်းလို့ အဓိပ္ပါယ်ရပြီးကေ ပွဲတော်ကာလအတွင်း နွမ်းပါးရေ လူတိကို တတ်နိုင်သလောက် အသား၊ ငွေကြေး စရေ လိုအပ်စွာတိကို လှူဒါန်းပြီးကေ အချင်းချင်း ကူညီကုသိုလ်ပြုကြစွာလို့ မွတ်စလင်တိက ပြောကြပါရေ။ ယင်းပွဲအတွက် အာရက္ခပြည်သူ့အစိုးရဖက်ကလည်း ဒေသနေ မွတ်စလင်ကျေးရွာတိက ဆင်းရဲနွမ်းပါးရေ လူတိကို ဆန်နဲ့ တခြားအကူအညီတိ ထောက်ပံ့ပေးကြစွာတိ ဟိရေလို့ သိရပါရေ။ ယင်းပြီးကေ ပွဲတော်ရက်တိမှာ အသားစားသုံးရေ လူတိ ဘေးအန္တရာယ် မဟိစေဖို့အတွက် ကျန်းမာရေးကောင်းမွန်ရေ နွားတိကို လှူဒါန်းစားသောက်ကြဖို့နဲ့ ဘာသာရေးအကြီးအကဲတိက သေချာစိစစ်ပေးဖို့ကို အာရက္ခပြည်သူ့တော်လှန်ရေးအစိုးရ၏ ဗဟိုအုပ်ချုပ်ရေးဌာနက ညွှန်ကြားထားပါရေ။ ပွဲတော်အတွင်း သားသက်အခွန်တိကိုလည်း အာရက္ခပြည်သူ့တော်လှန်ရေးအစိုးရဖက်က ကင်းလွတ်ခွင့်ပြုထားရေလို့ မွတ်စလင်တိက ပြောကြပါရေ။ ရခိုင်ပြည်မှာ အစ္စလာမ်ဘာသာဝင်တိအနေနဲ့ အရင်အစိုးရလက်ထက်က ဘာသာရေးပွဲတော်တိ ကျင်းပဖို့ ကန့်သတ်ပိတ်ပင်မှုတိ ဟိကေလည်း လက်ရှိမှာ ဘာသာရေးလွတ်လပ်ခွင့်တိ ပိုလို့ ရလာရေလို့ မွတ်စလင်အသိုင်းအဝိုင်းတိက ပြောကြပါရေ။ ယင်းပွဲကို အသိအမှတ်ပြု တန်ဖိုးထားပြီးကေ ဆူညံကွဲပြားရေ ကိုးကွယ်ယုံကြည်သူတိကြားမှာ ချစ်ခင်ရေး ပိုမိုတိုးမြှင့် နေထိုင်ကြဖို့ကိုလည်း ULA/AA ဖက်က ညွှန်ကြားထားပါရေ။ ထောင်စာဈေးနှုန်းတိ အရင်ကထက် ဈေးနှုန်း ငါးဆ မြင့်တက်နေစော်ကြောင်း ရခိုင်တောင်သူတိ အခက်အခဲ ဖြစ်နေကြပါတယ်။ အခုနံ မိုးရာသီကာလ အာရက္ခတပ်တော် ထိန်းချုပ်နယ်မြေတိမှာ လယ်ထွန်စက်တိနဲ့ အပိုစက်ပစ္စည်းတိ ပြတ်လပ်နေရေအပြင် အရင်နှစ်ကထက် ဈေးနှုန်း ငါးဆနီးပါး မြင့်တက်နေရေလို့ စက်ပစ္စည်းအရောင်းဆိုင်တိနဲ့ လယ်သမားတိဘက်က သိရပါရေ။ ကုန်းလမ်းရေလမ်း အားလုံးကို ပိတ်ဆို့ထားရေအတွက် ရခိုင်ပြည်မှာ တစ်နှစ်ထက်တစ်နှစ် စက်ပစ္စည်းတိ ပိုလို့ ရှားပါးလာပြီးကေ အခုနံမှာ စက်ပစ္စည်းနဲ့ အပိုပစ္စည်းတိ ဈေးတက်နေဟာကြောင့် လယ်သမားတိ အခက်အခဲအများကြီးနဲ့ ရင်ဆိုင်နေရခဲ့ပါရေ။ အရင်နှစ်တိက ရခိုင်ပြည်မှာ လယ်ထွန်စက်တစ်စီးကို ငွေ သိန်း 80 ကနေ အခုနံမှာ သိန်း 180 ကျော်အထိ ပေါက်ဈေးဟိနေဟာပါ။ နောက်ပြီးကေ စက်အပိုပစ္စည်း ရိန်းတစ်စက်ကို အရင်နှစ်က ငွေ 6000 ကျပ်ကနေ လက်ရှိမှာ ငွေ 30000 ကျပ်၊ ဆလီတစ်ခုကို အရင်နှစ်က ငွေ 600000 ကနေ လက်ရှိမှာ ငွေ 3 သိန်းကျပ်၊ နိုဇယ်ပလန်ရှာတစ်ခုကို ငွေ 15000 ကျပ်ကနေ လက်ရှိမှာ 55000 ကျပ်၊ အင်ဂျင်တစ်လုံးကို ငွေ 700000 ကျပ်ကနေ လက်ရှိပေါက်ဈေးဟာ 2 သိန်းကျပ်အထိ ပေါက်ဈေးဟိနေဟာပါ။ ရခိုင်ပြည်က မြို့နယ်တိမှာ အရင်တိုက်ပွဲမဖြစ်ခင်ကပင် ဝယ်ယူထားခဲ့တဲ့ အပိုပစ္စည်းတိနဲ့ အိန္ဒိယနိုင်ငံဘက်က တင်သွင်းရေ စက်ပစ္စည်းတချို့ကိုသာ ရောင်းချနေရရေလို့ အရောင်းဆိုင်တိဘက်က သိရပါရေ။ ယကြောင့် ရခိုင်တောင်သူတိမှာ လယ်ယာလုပ်ငန်း လုပ်ကိုင်ဖို့အတွက် ငွေကြေးအရင်းအနှီး အများကြီး ကုန်ကျနေရေအတွက် အခက်အခဲ ကြုံနေရခဲ့ဟာလည်း ဖြစ်ပါရေ။ ထွန်စက်တိကို လျှော့ချပနာ ကျွဲနွားတိနဲ့ လယ်ထွန်ဖို့ဆိုကေလည်း စားကျက်မြေ ရှားပါးလာမှုနဲ့ စိုက်ပြီး တိမ်းရှောင်ရဟာ အပါအဝင် တခြားအကြောင်းအမျိုးမျိုးကြောင့် နွားတိကို ပြီးခဲ့တဲ့နှစ်တိကပင် အများစု ရောင်းချလိုက်ခဲ့တဲ့အတွက် ပိုပြီး အခက်အခဲ ဖြစ်နေရရေလို့ တောင်သူတိက ပြောခဲ့ပါရေ။ စက်ပစ္စည်း၊ ဓာတ်မြေဩဇာနဲ့ စက်သုံးဆီတိ ဈေးနှုန်း အဆမတန် မြင့်တက်နေဟာကြောင့် အခုနံမှာလည်း လယ်ဧက တစ်ဝက်လောက် လျှော့ချစိုက်ပျိုးရဖို့ အခြေအနေနဲ့ ရင်ဆိုင်နေရရေလို့ တောင်သူတိက ပြောဆိုထားခဲ့ပါရေ။ ရခိုင်တောင်သူတိဟာ 2023 စိုက်ပျိုးရာသီကလည်း အရှုံးနဲ့ ရင်ဆိုင်ခါရခဲ့ပနာ စပါးဈေးကွက်လည်း မရှိဘဲ စိုက်ပျိုးရာသီ နှစ်ခုဆက်တိုက် အရှုံးနဲ့ ရင်ဆိုင်နေရခဲ့ဟာလည်း ဖြစ်ပါရေ။ မိုးတွင်းကာလမှာ AA ရခိုင်က မြို့သိမ်းတိုက်ပွဲတိ ပြင်းထန်လာနိုင်ဖို့လား ဆိုစော်ကိုလည်း တင်ဆက်ပေးလိုက်ဖို့ ဖြစ်ပါရေ။ ရခိုင်ပြည် မြို့နယ် 17 ခုထဲက 14 ခုကို သိမ်းပိုက်ထိန်းချုပ်ထားရေ အာရက္ခတပ်တော် AA စွာ လက်ကျန်သုံးမြို့ထဲက မာန်အောင်မြို့ကို ချန်လှပ်ပြီးကေ စစ်တွေနဲ့ ကျောက်ဖြူ မြို့သိမ်းတိုက်ပွဲတိကို တရိရိ ဖော်ဆောင်နေပါရေ။ AA စွာ စစ်တွေကို 2025 ခုနှစ် နှစ်ဆန်းပိုင်း ဇန်နဝါရီလနဲ့ ကျောက်ဖြူကို ဖေဖော်ဝါရီလမှာ တိုက်ပွဲတိ စတင်ခါပါရေ။ လက်ရှိမှာ ယင်းမြို့နှစ်ခုလုံးကို စစ်ကောင်စီဖက်က အင်အားအလုံးအရင်း ဖြည့်တင်းမှုနဲ့တတူ ရေကြောင်း လေကြောင်း ပစ်ကူတိနဲ့ပါ အပြင်းအထန် ကာကွယ်နေစော်ပါ။ စစ်တွေနဲ့ ကျောက်ဖြူမှာ နိုင်ငံခြားစီမံကိန်းတိ ဟိရေအတွက်ကြောင့် AA အတွက် စစ်ရေးအကန့်အသတ်တချို့ ဟိနေရေလို့ အကဲခတ်သူတိက သုံးသပ်ထားခဲ့ပါရေ။ ယကလည်း လက်ရှိတိုက်ပွဲအချိန်စွာ နှစ်ဖက်စလုံးက စစ်ရေးအကဲစမ်းနေစွာ ဖြစ်ပြီးကေ AA အနေနဲ့ မိုးရာသီမှာ ရာသီဥတုအပေါ် မူတည်ပြီးကေ ကြီးမားရေ ထိုးစစ်တိ ဖော်ဆောင်လာနိုင်ရေလို့ မြေပြင် စစ်ရေး အခြေအနေ သိရှိရေ လူတိက သုံးသပ်ကတ်ပါရေ။ ဒီမိုးရာသီရဲ့ ဒီရခိုင်ပြည် ပထဝီအနေအထားကို ကြည့်မယ်ဆိုရင်လေ ဒီရခိုင်ပြည်မှာက မိုးရာသီဆိုရင် မိုးများတယ်၊ နောက်ပြီး လေတိုက်တယ်ဆိုတော့ ဒီစကစဘက်က ဒရုန်းတွေရော လေယာဉ်တွေရော အလုပ်မလုပ်နိုင်တဲ့အချိန်မှာ ဒီအာရက္ခတပ်တော်ဘက်ကတော့ မိုးရာသီထဲမှာ ဒီကျောက်ဖြူမြို့မှာရှိတဲ့ စခန်းတော်တော်များများကို သိမ်းပိုက်ပြီးတော့ ကျောက်ဖြူမြို့သိမ်းတိုက်ပွဲအတွက် အောင်ပွဲဆင်နိုင်လိမ့်မယ်လို့ ကျွန်တော်ကတော့ ယုံကြည်ပါတယ်ဗျ။ ဟုတ်ကဲ့။ ပြီးခရေ မေလကုန်ပိုင်းမှာ မိုးသည်းထန်စွာ ရွာသွန်းမှုနန့်တတူ AA က ထိုးစစ်အရှိန်မြှင့်ခရေအတွက်ကြောင့် စစ်ရေးအသာစီး ရခစွာကိုလည်း တွေ့နေရပါရေ။ ရာသီဥတု မကောင်းဘူးဆိုရင်တော့ လေကြောင်းက အဖွဲ့တွေက တက်လာခဲတယ်။ အဲ့တော့ ကျွန်တော်တို့ ဒီပါရာမော်တာ အပါအဝင်ပေါ့နော်၊ ပါရာမော်တာ အပါအဝင်ရော ဒရုန်းရောပေါ့နော်။ ဒရုန်းက ရာသီဥတု ဆိုးဝါးချိန်မှာလည်း ပျံလို့တော့ရတယ်။ ဒါပေမဲ့ လေတိုက်နှုန်းက ကျွန်တော်တို့ မိုင် 40 အထက်လောက်မှာ ရှိတဲ့ဟာဆိုရင်တော့ ဒါ အပေါ်ကနေ ဒရော့ဗုံးချပြီးတော့ တိုက်ခိုက်မယ်ဆိုရင်တောင်မှပဲ target တွေကို လွဲလေ့ရှိတယ်ပေါ့နော်။ ဟို လွဲနိုင်ခြေများတယ်။ ရခိုင်လက်ကျန် မြို့နှစ်ခုလုံးမှာ နိုင်ငံခြားရင်းနှီးမြှုပ်နှံမှု စီမံကိန်းတိ ဟိနေပြီးကေ စစ်ကောင်စီအတွက် ဒေါ်လာဘီလီယံနန့်ချီ အကျိုးအမြတ် ရရှိနေရေ နေရာတိလည်း ဖြစ်ပါရေ။ ယင်းနေရာတိကို စစ်ကောင်စီက လက်လွှတ်ရဖို့ဆိုကေ နိုင်ငံရေးဂုဏ်သိက္ခာ၊ စီးပွားရေး၊ သံတမန်ရေး စရေ ကဏ္ဍပိုင်းမှာ အထိနာဖို့စွာလည်း ဖြစ်ပါရေ။ တဖက်မှာ AA အတွက်လည်း ယင်းမြို့နှစ်ခုလုံးစွာ ပြည်သိမ်းတိုက်ပွဲ အဆုံးအဖြတ် ဖြစ်တေအပြင် စီမံကိန်းတိကို အကြောင်းပြုပြီးကေ တရုတ်နန့် အိန္ဒိယကို သံတမန်ဆက်ဆံရေး တည်ဆောက်ဖို့ပါ အခွင့်အလမ်းတိ ဟိနေရေအတွက်ကြောင့်လည်း မဖြစ်မနေ သိမ်းဖို့ လိုအပ်နေပါရေ။ ယင်းအတွက်ကြောင့် မိုးရာသီနန့်တတူ ရခိုင်မြို့သိမ်းတိုက်ပွဲတိစွာလည်း ပြင်းထန်လာနိုင်ကေ ဟိရေလို့ စစ်ရေးအကဲခတ်ရေ လူတိက သုံးသပ်နေကတ်ပါရေ။ ဒေဒေပဲ ကျွန်တော်တို့ DMG သတင်းဌာနက တင်ဆက်တဲ့ ရုပ်သံအစီအစဉ်စွာ ဒေမှာပင် ပြီးဆုံးပါပြီ။ ကြည့်ရှုအားပေးခခဲ့တဲ့ မိဘပြည်သူအပေါင်းတို့ကို ကျေးဇူးတင်ရှိပါတယ်။ နောက်အပတ်တိမှာလည်း စိတ်ဝင်စားဖို့ကောင်းတဲ့ သတင်းများတတူ ဒီအစီအစဉ်မှာ ပြန်ပြီးကေ ဆုံတွေ့ကြပါမယ်။